तमेठा पौभिंगमा विपदना भोरम जैसा लेते दो खाकर ला दूंगा शिव बैंक के मा शिव जो तमेठा चिंग सिंगो चिंग बीमा विपदना दे या पामिया अच्छा उपी मैं भो नहीं बांगो ये मापियोजा ना बैंक ही याँ ला रहे खा जा रहा तो ढा वही बदना यानी काल सोबी तब ठागो अच्छे मक्खा मैंने वही बदना तयागो ताया पामियागा पिन्या वही मोटा सोरे पोगोरी नीने मेरे दाना मा मैं भी न्यार पो भी न्यारे को पिसे भी किरेदा आधोरे का लोम्या ओं चिंजा जो को अठो जा रे दिगने शे अन्ना ना मचे म्यागा कदमी भी मा होगे रे तमे ठा पोगेंग मा विपदना अठ का नागरा तु हो जा मापे तमेठा छे खाम विरोमा विपदना द्वारे नीसने तमेठा छे खाने सुरा उसारा तुम्हारी जैसे अपना तुम्हारी जैसे तुम्हारी वैसे उसा तमेठा नीने ठूराम बीरे नामा विपदना कुप्यां बीरो अठोटे नीसने टकु तमेठा पोवेंगमा विपदना तमो तमेठा यानी का विपदना लो कौसलो या बार सिनारी बोटरा हो जा रे अनुबरा दोड़ा या सोलो सिं अनुबरा धामा विपदना तमेठा चिंचिं चिंबीरो या लारे संडियारी ये संडियारे मा पावेंडे नंडियारी अतिसी डियारी को शुम्यं तोंदा बीरे नामा शुम्यं तोंदा बीरो विपदना न्यांगु पिसिगा मैं न्यांपु न्यांगु न्यामा जुरे अचेंडे याम्यो ए तबेठा पोगेंगा मा विपदना सुरा तबेठा को ये ठुराऊं में ठुराऊं ने सुरे नियामा उपसारा असंचित से उपसारा तमारी असंचित से अपना तमारी असंचित से या अंचिं पीरे खामा तो उपसारा तमारी अपना तमारी ससा पीरो शिमोला रे दबावाटे याम्यागो विपदना न्याम्शे शुम्यं तोंदा का मेपोने वांगो शिमोसे रे तबेठा शिद्वाशीरे विपदना तबेठा पोगेंगमा विपदना आलो भावना नम्योरे मा विपदना पोगेंगमा तबेठा पोगेंगमा विपदना शीरे विपदना का शे तबेठा का नाव विपदना पोगेंगमा तबेठा पोगेंगमा विपदना सुरा तबेठा का शे विपदना का नाव लो दिलो मायू जा ठिकाने दारकारे क्यों में सुनोगे ना आलों दी जा रहे टाइम शिंसुला पंडका शिंसुला बानो चंचल जो को आठो दारे विपदना दे यहाँ तब ठापो बिंगा माँ विपदना शेदे मो यहाँ बोला यालाई ठाने डर जाएले अटी बोला का लोग है रे अगुदो कांये नावशे जा शिंसुलबा मटे या घराली ढबोगु लीला चमलु मयाला ओं न्याने हा लीला ठोमाई बीरो द्वारे
มันเนี่ยอาเปาะพี่แล้วตั้วเลยเอริโนอกุโตกันเยรำมุหมู่จองมันเนี่ยนี่ลีลั่นตั้วเลยศีลสุลบังโกยัสสะพะยาทะคิงโกรเมยะกะปะวะบายนี่สุสุผิวนี่แหละปะวะบายนี่โกฉิเมียนพี่เนาะ ไอ้ปวาไบ้นี่กูรโซหรณะรโซหรณังโนณะลงตึนပြီးတော့နေဖို့ပေးထားခဲ့တာဖြစ်ပါအဲ့ဒီပวาไบ้นี่เนี่ยกรรมฐานအလုပ်လုပ်ဖို့ပေးထားတယ်တကယ်ကတော့รโซหรณังဆိုတာခန္ဓာကိုယ်မှာရှိတဲ့အညစ်အကြေးတွေကိုသုတ်เสีย ညနေတော့ပေါ်တော့မဟုတ်ခုခေတ်လို့ဆိုတော့လက်ကင်ပွားပေါ့လက်ကင်ပွားကလေးအဲ့ဒီလက်ကင်ပွားလေးကိုပေးထားတာဟာအတိပ္ပယ်ကတော့စွတ်စွတ်ဖြူနေတဲ့လက်ကင်ပွားလေးကိုကြည့်ပြီးတော့သမထချင်းစင်တစ်ခုကိုကျင့်ဖို့ပဲဩဒါတကတိုင်းချင်းစင်တစ်ခုကိုကျင့်ဓမ္မပဒထကထာမှာကြည့်မယ်ဆိုလို့ရှိရင်တော့ ရှင်စုလဘာဟာဩရဒကတိုင်းကိုကျင့်နေဆိုတာမထင်ရှားဘူးရှင်စုလဘာရဲ့ထေရဂါထာတို့အပဒံတို့ရှင်စုလဘာနဲ့ပတ်သက်တဲ့အဖွင့်အထက်ကထာတွေကိုကြည့်မယ်ဆိုရင်ရှင်စုလဘာဟာအတိတ်ဘဝတုန်းကဩရဒကတိုင်းပေါ်မှာအလေးအကျက်တွေလုပ်ခဲ့တယ် အဲ့ဒါကိုမြတ်စွာဘုရားကသိတယ်လူတိုင်းလူတိုင်းဟာဘဝတစ်ခုမှာအတိတ်ကဘဝတွေမှာလေ့ကျက်ခဲ့တဲ့အရာတွေဟာအင်အားရှိပြီးတော့နေတတ်တယ်အဲ့ဒီအတိတ်ဘဝကအလေးအကျင့်တွေကိုမသိဘဲနဲ့စမ်းကြည့်မဲ့အာယုန်တစ်ခုကိုလောက်ခိုင်းမဲ့ဆိုရင်မအောင်မြင်နိုင်တတ်ဘူးအတိတ်ဘဝကအလေးအကျင့်ရတာလေးနဲ့ဆက်ဆက်ပြီးတော့ပေးလိုက်မယ်ဆိုရင် အသိဉာဏ်ဟာလင်းလင်းမြန်မြန်ပွင့်သွားနိုင်တယ်ပေါ့ဒါကြောင့်မို့မြတ်စွာဘုရားကရည်ရွယ်ချက်ရှိရှိနဲ့ရှင်စုလဘန်ကိုဆွတ်ဆွတ်ဖြူနေတဲ့ပုံဝါပိုင်းကလေးပေးပြီးတော့ဩရဒကတိုင်းလို့ခေါ်တဲ့သမထချင်းစဉ်တစ်ခုကျင့်ခိုင်းတာ ပဝါယူလေးကိုအဖြူရောင်ပေါ်မှာအာယုံစိုက်ပြီးတော့ကျင့်လိုက်တဲ့အခါအတိတ်ကအလေးချင်းလှုပ်ထားခဲ့တာဖြစ်သောကြောင့်လွယ်လွယ်ကူကူနဲ့ပဲတမာတိတွေရသွားတယ်။တဏှာကြီးမကြာလောက်တဲ့အချိန်ပိုင်းလေးအတွင်းမှာဩရဒကတိုင်းကိုရှုမှတ်ပွားများရင်းနဲ့ ပထမဇံအဆင့်ရောက်သွားတယ်ဒုတိယဇံအဆင့်တက်သွားတယ်တတိယဇံအဆင့်တက်သွားတယ်သုတ္တဇံအဆင့်ဆိုပြီးတော့ဩရဒကတိုင်းကိုအခြေခံတဲ့ရူပဇံအဆင့်ကုန်အောင်စတုတ္ကနိယအဆင့်ကုန်ထိအောင်အောင်မြင်ပေါ်ရောက်သွားတယ်အဲ့ဒီလိုအောင်မြင်ပေါ်ရောက်သွားတဲ့အချိန်မှာ ရှင်စုလဘာဟာဩရဒကတိုင်းဆိုတဲ့အာယုန်လေးပေါ်မှာပဲဇန်ချမ်းသာကိုခံစားပြီးတော့နေတယ်သို့တော်ဝိပဿနာဘက်ကိုသူမကူးတတ်ဘူးပေါ့ဒါကြောင့်မို့ဝိပဿနာကူးဖို့အတွက်မြတ်စွာဘုရားကပဝါပိုင်းလေးကိုဆွတ်ဆွဖြူနေတဲ့ပဝါပိုင်းလေးကို ညှဉ်းနှွမ်းသွားစေအောင်ဖန်တီးပေးလိုက်တဲ့အခါမှာအာယုံဟာပြောင်းသွားတယ်။အော်ငါခန္ဓာကိုယ်ကြီးကိုအကြောင်းပြုပြီးတော့အမတန်တန်ရှင်းစင်ကြဲနေတဲ့ဒီပဝါလေးဟာညှဉ်းနှွမ်းသွားရပါလားလို့အတွေးလေးဝင်လာတဲ့အခါမှာမြတ်စွာဘုရားကရောင်ကြီးတော်လွတ်လိုက်တယ် ဩဘာတကထာရောင်ကြီးတော်ဖြင့်လွတ်ပြီးတော့ခေါ်တဲ့သုသောရှင်စုလဘာအနေနဲ့မြတ်စွာဘုရားကြွလာပြီးတော့သူ့ကို
တရားဟောတော်တယ်လို့ပဲစိတ်ထဲမှာခံစားရတယ်။သူကခန္ဓာကိုယ်ရဲ့အညစ်အကြေးကြောင့်ဘဝပိုင်းလေးညင်နွမ်းသွားတာမြင်လို့ခန္ဓာကိုယ်ကြောင့်ဒီဘဝပိုင်းလေးဟာညင်နွမ်းရတယ်လို့စိတ်ထဲမှာဒီလိုတွေးနေတဲ့အချိန်ရသဗျာကချက်သားဆိုလိုပါခန္ဓာကိုယ်ရဲ့ ယုခန္ဓာကိုယ်ကြီးရဲ့အညစ်အကြေးကိုသာအညစ်အကြေးလို့မအောင်မိတ်လေနဲ့မင်းရဲ့စိတ်ထဲမှာရာဂဆိုတဲ့အညစ်အကြေးတွေဒေါသဆိုတဲ့အညစ်အကြေးတွေမောဟဆိုတဲ့အညစ်အကြေးတွေရှိနေတယ်အဲ့ဒီရာဂဒေါသမောဟဆတဲ့အညစ်အကြေးတွေကိုဖယ်ရှားဖို့ကြိုးစားရမယ်လို့သမာဓိစွမ်းအားတွေကောင်းနေတဲ့ ရှင်းစုလပါမိမိရဲ့အစ္ဆဒတဏ္ဍဘက်ကိုဥလဲပြီးတော့ဝိပဿနာဉာဏ်ဖြစ်စေလိုက်တာနဲ့တပြိုင်နက်သောတပတ္တိမေသောတပတ္တိဖို့သံဃာရာဂမိမေသံဃာရာဂမိဖို့အနာဂမိမေအနာဂမိဖို့ရတ္တမေရတ္တဖို့ဆိုပြီးမလေးပါးဖို့လေးပါးဆင်ငယ်ဆင်ငယ်ဝိပဿနာဉာဏ်ဤတွေကိုတိုးမြင့်ပြီးတော့ရောက်ရှိကယဟန္တာဖြစ်သူရောက်သွားတယ် အဲ့ဒါသမထပုပ်ပင်ကမှာဝိပဿနာပဲပေါ့သမထကိုအရင်ကျင့်ပြီးတော့မှဝိပဿနာကျင့်စဉ်ကိုကျင့်တာသမာဓိကိုသမထနည်းနဲ့ထူထောင်တယ်ပြီးတဲ့အခါမှာဝိပဿနာနောက်ကလိုက်တယ်အဲ့ဒီနည်းနဲ့ရှင်းစုလိုပါဟာယဟန္တာဖြစ်သူရောက်သွားသမထမှာလည်းပဲအဆင့်ဆင့်ရှိတယ်လို့ วิปัตตนามาแล้วเป็นอสิ้นสิ้นนี่ရှိတယ်။သမထတွေရဲ့အဆင့်ကပထမဇံဆိုလို့ရှိရင်ပထမဇံရဲ့သမာဓိဟာဝိတက်တို့ဝိสารတို့ဆိုတဲ့စိတ်ကိုအာယုံပေါ်ပွတ်တင်ပေးနေမှုတွေရဲ့လှုပ်ရှားမှုနှောင့်ယှက်မှုတွေကြောင့်သမာဓိစွမ်းအားဟာအလွန်ကြီးမကောင်းတာဘူး။ ဒါကြောင့်ဝိတက်ဝိสารဒီနှစ်ခုကိုသမာဓိစွမ်းအားမြင့်ပြီးတော့ဖယ်ရှားပြလိုက်တဲ့အခါကျတော့ပီတိဆိုတဲ့နှစ်သက်ဉာဏ်မှုရဲ့ဒုက္ခဆိုတဲ့ချမ်းသာနေမှုရဲ့ဧကဂတ္တလို့ဆိုတဲ့စိတ်တည်ငြိမ်မှုလေးဒီသုံးခုနဲ့အာယုန်တစ်ခုပေါ်မှာယက်တည်နိုင်ပြီဆိုရင်ဒါဒုတိယဇန်အဆင့်ရောက်သွား တခါအဲ့ဒီဒုတိယဇံဟာလည်းပဲပိဋိရဲ့အနှောင့်အယှက်ကြောင့်ဒုတိယဇံမှာရှိတဲ့ဧကဂတ္တလို့ခေါ်တဲ့သမာဓိဟာလည်းစွမ်းအားကြီးတိတ်မကောင်းဘူးပိဋိဆိုတဲ့အနှောင့်အယှက်ကလေးရှိနေသေးလို့အဲ့ဒီပိဋိကိုဖယ်လိုက်တဲ့အခါကျတော့ဒုက္ခနဲ့ဧကဂတ္တဆိုတဲ့ဒီဇံငါနှစ်ခုနဲ့ဖွဲ့စည်းလိုက်တာကျတော့တတိယဇံဆိုတဲ့အဆင့်ကိုရောက်သွားတယ် သမာဓိစွမ်းအားမြင့်လာတခါဒုက္ခဆိုတဲ့ချမ်းသာမှုလေးကလည်းပဲခံစားမှုလေးတစ်ခုဖြစ်နေသေးတဲ့အတွက်ကြောင့်သမာဓိကိုအနှောက်အယှက်ပြုတ်နေသလိုရှိတယ်ဒါကြောင့်မို့ဒုက္ခဆိုတာကိုဖယ်ရှားလိုက်တယ်ဒုက္ခအစာဥပေက္ခလို့ဆိုတယ် indifferent feeling neutral feeling ချမ်းသာမှုမဟုတ်တဲ့ချမ်းသာမှုမထင်ရှားတဲ့ อุปิขาဆိုတဲ့ခံစားမှုလေးဟာตมาฑิကိုလုံးဝအနှောက်အယှက်မပြုတ်တော့ဘူးအဲ့ဒါကြောင့်မို့ตมาฑิရဲ့စွမ်းအားဟာအမြဲတမ်းအရှိန်ကြီးမားလာအရှိန်ကြီးမားလို့ပဲအဲ့ဒီအချိန်မှာအဘိညာဉ်တကောတွေဆိုတာရလာနိုင်တာဖြစ်တယ်ပေါ့ตมาฑิမှာအနှောက်အယှက်ခင်းခင်းနဲ့ သောဟန္တတိတွေပြည်လာတယ်ဒါကြောင့်မို့သမထချင်းစင်မှာလည်းပဲပထမဇံသမာဓိတဲ့ဒုတိယဇံသမာဓိကအဆင့်မြင့်တယ်ဒုတိယဇံသမာဓိတဲ့တတိယဇံသမာဓိကအဆင့်မြင့်တတိယဇံသမာဓိတဲ့သုဒ္ဓဇံသမာဓိကအဆင့်မြင့်တယ်အဲ့ဒါလို့အဆင့်မြင့်တဲ့သမာဓိစွမ်းအားကိုအသုံးချပြီးတော့ ထူးဆန်းနေမှရှိတဲ့နန္တရားတွေဘက်ကိုဥလဲပေးလိုက်တာနဲ့တပြိုင်နက်ကြည်လင်တဲ့ခြေမုံပြင်ကို
จิตไล่ได้อาการมายกปုံลัวหาศีลเล่นเป็ดตัวซอเมียตะโลเว้ยสันเตยอะไรเนี่ยสัสสะนี่แหละนันเตยอะไรสันเอ็งอะไรสันเอ็งอะไรเส้นด้วยละได้สิระได้เตยอะไรสันสิทธิ์ดีหาชินๆนี่เมียนลายะละวิปัตตนาญาณหาอลวยกูได้ผิดตัวละ ปรมาอเสงวิปัตตนาก็ตึกที่อามกองนี่อยู่อามกองนี่ด้วยจังปรมาอเสงวิปัตตนาอันนี้เนี่ยตอดะปฏิเมตตอดะปฏิโฟสุดะแม้แต่โฟก็ผิดพอสิแต่การวิปัตตนาก็ถ้ามันโตญญ์ไล่ได้อาการจ้ะเนาะตะกะรากามิเมตตะกะรากามิโฟสุดาขึ้นมาเปลี่ยนเลย ဒါကအဲ့ဒီတဲ့ဝိပဿနာဉာဏ်ကိုတွုံးမြင့်ပြီးတော့အစဉ်မြင့်လိုက်တဲ့အခါမှာအနာဂါမိမဲ့အနာဂါမိဖို့အဲ့ဒီတဲ့အစဉ်အမြင့်ဆုံးဝိပဿနာအစဉ်ကိုရောက်သွားတဲ့အခါကျတော့မှရတ္တမဲ့ရတ္တဖို့ဝိပဿနာကလည်းပဲအစဉ်အစဉ်သောတပတိမဲ့သောတပတိဖို့ရဲ့ရှေ့ပြည့်ဖြစ်တဲ့ဝိပဿနာသည်ဒကရာဂါမိမဲ့ ဒဂရဂမိဖို့ရဲ့ရှေ့ပြည့်ဖြစ်တဲ့ဝိပဿနာလောက်အင်အားမကောင်းသေးဘူးဒဂရဂမိဒဂရဂမိမဲ့ဒဂရဂမိဖို့ရဲ့ရှေ့ပြည့်ဖြစ်တဲ့ဝိပဿနာဟာလည်းအနာဂါမိမဲ့အနာဂါမိဖို့ရဲ့ရှေ့ပြည့်ဖြစ်တဲ့ဝိပဿနာလောက်အင်အားမကောင်းဘူးအနာဂါမိမဲ့အနာဂါမိဖို့ရဲ့ရှေ့ပြည့်ဖြစ်တဲ့ဝိပဿနာညာဟာလည်းပဲ ရတ္တမေရတ္တဖို့ဆွမ်းဆောင်ပေးနိုင်တဲ့ဝိပဿနာလောက်အင်အားမကောင်းဘူးလို့ဝိပဿနာဉာဏ်ဉာဏ်သွေးတွေဟာလည်းပဲတဆင့်ပြီးတဆင့်တိုးတက်ပြီးတော့သွားတယ်ဝိပဿနာအဆင့်မြင့်ဆုံးရောက်တဲ့အခါကျတော့မှရတ္တမေရတ္တဖို့ဆိုတာဒီလိုရအဲ့တော့ရှင်စိလဘာကဩရဒကတိုင်းကိုအားထုတ်ရင်းကနေပြီးတော့အခုလို့ မယ်လေးပါးဖို့လေးပါးကိုတစင်ကြီးတစင်တုံးမြင့်သွားလိုက်တာတထိုင်တည်းနဲ့ဇန်လေးပါးရတယ်တထိုင်တည်းနဲ့မယ်လေးပါးဖို့လေးပါးရပြီရဟနာပုဂ္ဂိုလ်များကြီးဖြစ်သွားတယ်အဲ့တော့ဒီရှင်ဆုလဘန်ကျင့်သွားတဲ့ကျင့်စဉ်တမထဘုဗေကမဝိပဿနာကျင့်စဉ်တစ်ခုထို့တူပဲသုံးဝနာကာရပုဒ်ရွှေပတိန်တေရဲ့ဒါကလေး တရားအထုတ်တဲ့ကျင့်စဉ်တစ်ခုကလည်းပဲတပထဘုဗေကမဝိပဿနာပဲရွှေပရိသေသာတာလေးဟာငယ်ငယ်ရွယ်ရွယ်နဲ့သာသနာပေါင်းဝင်လာတယ်ဘုသူစီမဝင်တော့ဆိုရှင်သာရိပုတ္တရာစီတပည့်ခံဤဝင်လာရှင်သာရိပုတ္တရာက လူငယ်လူရွယ်တွေဆိုတာရာဂစိတ်ရမုန်နိုင်တယ်တွေ့တာမှုတွေများနိုင်တယ်ကိုယ်ခန္ဓာကိုယ်တွေ့တာကအစသူများကိုယ်တွေ့တာတိတွေ့တာမှုတွေများနိုင်တယ်ဒါကြောင့်ဒီရာဂကိုနှိမ်မှဖြစ်မယ်လို့ဆိုပြီးတော့အတုပကမ္မထံကိုပွားခိုင်း အဲ့ဒီအတုပကမ္မထာဆိုတာလည်းပဲဒီနေရာမှာတမထပုံပင်ကမှာပဲတမထချင်းစဉ်တစ်ခုကိုကျင့်ခိုင်းတယ်တမထရဲ့အာယုံကအတုပမတင့်မတဲရုံစပွဲဆိုတဲ့အတုပနမိတ်ကိုအာယုံအဖြစ်ထားပြီးတော့ပွားခိုင်းတဲ့အခါကျတော့ထိုးရှင်ရင်းတဲ့သားရဟန်းတော်လေးရဲ့စိတ်ဓာတ်အခြေအနေနဲ့ကိုင်းညီမှုမရှိဘူး ကံမထမ်းထိုင်တာဆယ်ရက်စခန်းတို့တလားတို့ဒီလိုဝင်တာမဟုတ်ဘူးလေးလတိတိအားထုတ်တာတမာတိကိုကောင်းကောင်းမရဘူးဘာဖြစ်လို့မရတယ်လဲလို့ဆိုရင်သူ့ရဲ့စိတ်အခြေအနေနဲ့ကိုင်းညီမှုမရှိလို့ဒါကြောင့်မလို့ကံမထမ်းပေးရတယ်ဆိုတာလွယ်ကူတဲ့ကိစ္စတော့မဟုတ်ဘူး လူတယောက်ရဲ့
อิสสัตตยะอาตยานุตยะปกุฏฐุวิยะอาตยานุตยะကိုတည်တယ်ဆိုတာမြတ်စွာဘုရားမှာတည်နိုင်တယ်ဣန္ဒြိယပရောပရိယတိတတ္ထာတတိဝီရိယသမာဓိပညာတို့ဆိုတဲ့ဒီဣန္ဒြိရိရဲ့ထမြတ်မှုရှိမရှိ မကြွားဖြစ်မဖြစ်ဆိုတာတွေနဲ့တတ်တယ်လို့လည်းပဲမြတ်စွာဘုရားမှာသိနိုင်တယ်ဒါကြောင့်မို့လို့တတ္တဝါတွေရဲ့အလိုအစ္ဆာတရားအာတရားကိုသိတဲ့ဉာဏ်ကိုအာတရားနုတရားဉာဏ်လို့ခေါ်တယ်တတ္တတတိဝီရိယသမာဓိပညာလို့ဆိုတဲ့ဣန္ဒြေတွေထမြတ်မှုရှိမရှိရင့်ကျက်မှုရှိမရှိ ဆိုတာကိုသိတဲ့ဉာဏ်ကြတော့အိန္ဒြိယပရောပရိယတိဉာဏ်လို့ခေါ်တယ်အဲ့ဒီအတ္တယာနုတ္တယဉာဏ်နဲ့အိန္ဒြိယပရောပရိယတိဉာဏ်ကိုဗုဒ္ဓဆက်ခုတဲ့မြတ်စွာဘုရားရဲ့မျက်လုံးဆိုလိုတာကဘုရားပဲမြင်နိုင်တယ်လို့ဆိုတာဉာဏ်တဲ့ပုဂ္ဂိုလ်တွေသိနိုင်မှုဉာဏ်တဲ့ပုဂ္ဂိုလ်မသိနိုင်သေးတဲ့အတွက်ကြောင့်သူ့ရဲ့အစ္ဆာတရားနဲ့ကိုက်ညီတဲ့တရားဖြစ်ချင်မှဖြစ်တယ် မဖြစ်ဘူးဆိုလို့ရှိရင်စိတ်အခြေအနေနဲ့မကိုက်လို့ရှိရင်တမာတိထူတော်မှုဆိုတာအလွန်ခဲနေတယ်အတော်နဲ့တမာတိရမှာမဟုတ်ဘူးဒါကြောင့်မို့လို့ကိုယ့်ရဲ့ဇေယိုက်ကိုယ့်ရဲ့အစ္ဆာတရားဇေယကမသိဘူးဆိုလို့ရှိရင်ကမ္မထာအထုတ်တဲ့ပုဂ္ဂိုလ်တွေဟာ ကိုယ်ပဲအာယုံကိုယူရင်တမာတိမြန်မြန်ရတယ်လေဆိုတာကိုကြည့်ရှုသုံးသပ်ပြီးတဲ့အခါမှာတမာတိရလွယ်တဲ့အာယုံကိုယူပြီးတော့တရားအထောက်တင်တာပေါ့အေဒီသူ့အနာကာရရွှေပရင်တဲ့ဘဝကလာတဲ့ရွှေပရင်တဲ့ရဲ့တားလေးကအတုပကမ္မထံပေါ်မှာသူစိတ်ဟာလုံးဝ သမာဓိမရဘူးဘာဖြစ်လို့သမာဓိမရတယ်လဲလို့ဆိုလို့ရှိရင်သူကဘဝကလွန်ခဲ့တဲ့ဘဝတွေကရွှေပရိနေတွေဖြစ်ခဲ့တဲ့ဘဝတွေကဆက်တိုက်လာခဲ့ပရိစီယံဆိုတာဟာအမတ္တမဆလပါတဲ့ရွှေကိုကြည့်ပြီးတော့ထိုလှပါတဲ့ ရတနာတွေလက်ဝတ်တန်းစာတွေပြုလုပ်တာဒီဇိုင်းဆွဲပြီးတော့စိတ်ကူးရင်ပြီးအလှအပကိုစိတ်ကူးနေရတဲ့ပုံကိုဖြစ်တယ်အဲ့ဒါလို့အလှအပကိုစိတ်ကူးနေရတဲ့ပုံကိုတယောက်ကိုမလှမပအတုပကမ္မထံကိုပေးလိုက်တဲ့အခါမှာသူ့စိတ်နဲ့အကြိုက်မတွေ့ဘူးအကြိုက်မတွေ့ရင်တမာတိကအတော်နဲ့မဖြစ်ဘူးလို့ဆိုလို့ပေါ့ဒါကြောင့်မို့လို့ ရှင်သာရိပုတ္တရာမထေရအတုပကမ္မထံပေးတာထိုရန်တော်လေးဟာတမာတိလုံးဝမရလို့မြတ်စွာဘုရားစီပို့လိုက်တဲ့အခါကျတော့မြတ်စွာဘုရားကသူ့ရဲ့အကြိုက်အစ္ဆာတရားကိုတည်တော်မူလို့အမတန်လှပတဲ့ဂျာပန်ကြီးတစ်ခုဂျာပွင့်ကြီးတစ်ခုဖန်ဆင်းပြီးတော့သူ့ပေးလိုက်တယ်ဆင်းရဲရရသွားဒီဂျာပန်လေးကိုရှေ့မှာ တဲဘုံပေါ်မှာစိုက်ပြီးတော့အဲ့ဒီဂျာပန်လေးရဲ့အလှပါကိုကြည့်ခိုင်းတယ်ပေါ့ဂျာပန်ကအနီရောင်ဆိုလို့ရှိရင်တော့လောဟိတကတိုင်းကိုရှုခိုင်းတယ်တကယ်၍ဂျာပန်ကအပြာရောင်ဆိုလို့ရှိရင်တော့နီလကတိုင်းကိုရှုခိုင်းတာပေါ့အဲ့ဒီအယောင်ပေါ်မှာအာယုံစိုက်ပြီးတော့ သူစိတ်ထဲမှာလှပတဲ့ဂျာပန်လေးကြီးလိုက်တဲ့အချိန်ကစပြီးစိတ်ကလေးကကြည်နူးလာစိတ်ကြည်နူးလာတဲ့စိတ်ဝင်စားလာတယ်ကြည်နူးမှုဆိုတာအမတန်မှအရေးကြီးတယ်ဂျာပန်လေးမြင်လိုက်ကလေးကပမောဇ္ဇဆိုတဲ့ဝန်တာမှုဖြစ်လာတယ်ပီတိဆိုတဲ့နှစ်ချိုင်မှုဖြစ်လာတယ်ပီတိဖြစ်လာတာနဲ့တပြိုင်နက်ပတ္တတိဆိုကိုရောစိတ်ရောငြင်းချမ်းလာ ကိုယ်ရောစိတ်ရောငြင်းချမ်းလာတာနဲ့ဒုက္ခလို့ဆိုတဲ့ချမ်းသာမှုတွေပေါ်လာချမ်းသာမှုတွေလည်းပေါ်လာရောစိတ်ကလေးကတည်ငြိမ်သွားတယ်တမာတိကအလွယ်လေးနဲ့ရသွားလေးလတိတိတမာတိမရတဲ့ကိုယ်တော်လေးဟာ
นายไปนี่เดือนมินิทไปนี่เดือนมาไม่ดันทราบอะไรจะไปนี่กูชี้เนี่ยตมารีเดียร์อะไรท่าคนนั้นเบียวเลยปัจจุบันนู้ดูดีอาจารย์นู้ดัดดีอาจารย์นู้สรุปอาจารย์นู้สูบีรู้สังเส้นเส้นเตะบีรู้สังชั่งนั้นเนี่ยนี่นายเนี่ยอันนี้ทำอยู่ที่อ๋อตมารีสอนอะไรอ่ะมีตัวอะไรเนี่ยตัวเล็กตัวบาดู ตมท่านอุโรเอาเงินในวิบัตินาคูมาแล้วสิรอมาคูไหนมาคูไหนนี่ด้วยจอมยศสอบยากอ่ะลองทราบอะไรจะบันยิ่งยูนวันตัวอ๋อพันธุ์ที่ไปเลยท้องสังฆทานุจิไลเดียกามาทราบอะไรจะบันยิ่งยูจานีเราเมียนเนี่ยเมียนไลเดียกาจารออ๋อคนเนี่ยก็ลองทราบอะไรจะบันยิ่งอ่ะคุณยูตัว เบียร์ยามาไม่เยี่ยมนะลูกที่เอเดรี่เวลาเรียกคำยศสอบยากเต้นแต่หน้ามาชีเรยุติหน้าหนีฮาเลเบที่ได้เบเบียร์ยามาเยี่ยมมาหูบุลสุดเรื่องวิปัสสนาลัญญ์ยังหมดเต็มไปไล่ฐานในใจเนี่ยวิปัสสนาเนี่ยเส้นเส้นเลี้ยงใจเอาเนี่ยในเด็กค่ะ ไม่เลยว่าผู้เลยว่าสุราอย่าบีรอย่าหนาพี่อย่าบ้าเลยแต่เรื่องแบบนี้ถ้าพูดเป็นก็มาวิปัสสนาเราขอเลยบ่ที่รู้ว่าพยายามเล่นแต่ดวงอ่ะที่อะไรที่อะไรย่าตัวอะไรปุ๊กุริยะตมารีก็เลยลงในยันสวาญาตมารียาบีรอเลยวิปัสสนาญาอ่ะเอเมดันเทเทนยันยันนักการีไล่ล่าเลย มาฮิโดจะทำบุญดังป้าสังฆาติตัวอะไรสิลาวิสโลเชนตัวว่าเดียริวิชุไลท่าเช่นนี้ตัวว่าเดียริวตีนในเนี่ยสวาอาอดีญะยาสิลาบอกแต่จะมาบุรุษยาสวาชีวันเล็กๆข้ากล้ามตัวไม่ทำบุญกับมาวิปัสสนาเอเมดามะยาพิอาเรลุ เดี๋ยวเดียวมาบ้างแต่การจะอู้ก็เสียอันนั้นมาที่ยัดฐานนาบีรอไม่ก่อนจะคุ้มมีเลยเสียไปอะไรแต่ยัดจะคุ้มพอมีอัตโนมัติมาสโลชินมาโกนี้เลยกิเลสอาตวารีเลยกุมขันสีเลย มันล้มยาวตีเลยเสียหายเลยเป็นล้มยาวตัวโยกันลีบอาบเช่นเป็นเมื่อกี้นี่เลยเช่นนี้กันเลยเป็นเกณฑ์เช่นนี้ดูยาวตัวไหนเด้อันนี้จะคือตัวที่อาบุยศพยาหอดานะสีบัตรลาลุเช่นนั้นเราไม่เลี้ยบุยไม่เลี้ยบเลยค่ะเช่นนั้นเราไม่ถึงยังกะ พอที่ธรรมชาติพูดเป็นกับว่าวิปัสสนานี้กูไปหอเกล้าเช่นนั้นหอละจริงๆหอละเช่นเดียวเพื่ออายุเนี่ยกรรมฐานลุล่วงไปสุราเราไม่บาปุ๊บเพื่ออายุมอมาตมารีกูเลี้ยงบีโร่เพื่ออายุมอมาวิปัสสนาชูเดสุราเราบาปุ๊บเพื่ออายุมอมาธรรมฐานเลี้ยงเนี่ยสุราไม่บาปุ๊บ มาบ่าวสุราอะไรไม่ก็ไม่ได้แต่การเลยเว้ยแต่ว่าถ้าเช่นเส้นนี้ก็ที่สินาเลยวิลาพิลาวเอร่าจะมาดูเช่นนั้นก็สิเดนลุพีบีเดคามาแต่ว่าถ้าอายุจะคู่กูเนี่ยดิฉันเลยเดคามาเนี่ยดูดีเอสัยฮะ ดิฉันในเด็กข้ามายกิบกุยเสียหากรรมกงอายุนี้พอกันในวีโรทักขวานตัวอากุตุรีกันในวีโรลงว่าทักขวานตัวพี่กรรมกงอายุนี้เนี่ยลังกว่าเด็กกรรมกงอายุนี้เนี่ยที่ดื่มบุ่มไม่ใช่เด็กกินแล้วตัวเด็กตมารีสอนอาเต็มอยู่ยาเด็ก อันนี้ตมารีสอนอันเดียวสุดาเป็นทำไมจังหวะเบี้ยวละ
Viveseva kamehi vivesa agudalehi dhammehi. Tavitekan tavisaran vivekasam pititukham prathamansanam upadamesa viharati. Prathamansan yabu sura. Yasi nanasaya ku surari ne miyare. Se ayoni. อตันอายุนี่อนันต์อายุนี่อย่าละอายุที่ด้วยอายุเอริมิตรเสียก้าวในอายุนี่ก็นี่ด้วยลุทธ์ถั่วตัวผู้โลอัดเตชาติลิตาอกุตุสิทธิ์นี่ก็เลยไปกินลุทธ์ตัวผู้โลอัดเตเอ้อนี่กูเผยชาไปอ่ะมั้ยบาเนี่ยเผยชาดาโดซะตมาริจินเซนเนี่ยเผยชาคนน่ะโลชินสุลวามติญญะ ออระดากไตบอมมาเล่จินไล่ได้อาคามกามกุอายุนี่บอมมานิดแต่ตรัตตาได้กามะก็ลွတ်ตัวได้กามะก็ลွတ်ตัวได้เนี่ยตะใจเนี่ยโทสะสะได้นิเวรณะเตียะတွေก็เลยลွတ်ตัวได้สุรุระก็วิเวสิวากามหิวิเวสะอกุตุลิหิธัมมหิหลุสร นิเทศยาอายุนี่บ่มานิเทศตรัตตามุสุเรสันตะไม่ရှိတော့ဘူးထိုအာယုန်တွေနဲ့ပတ်သက်ပြီးတော့မကျင့်နှံ့မှုဆိုတဲ့ပြဘာဒလည်းမရှိတော့ဘူးအာယုန်ပေါ်မှာတွန်းဆုတ်နေတဲ့ထိနာမိတ်္တာဆိုတာလည်းမရှိတော့ဘူးအာယုန်ပေါ်မှာမတည်ငြိမ်မဲ့ ਨੇ စိတ်ပြန့်လွင့်ပြီးငြိမ်သက်အေးချမ်းမှုကင်းပြီးစိတ်ပူလောင်မှုဆိုတာတွေလည်းမရှိတော့ဘူးထိုအာယုန်ပေါ်မှာတန်တရားဖြစ်နေတယ်ဆိုတာလည်းမရှိတော့ဘူးဆိုလိုတာကနိဗ္ဗာန်တရားငါးပါးဟာတမာတိဆွမ်းအားနဲ့ဖယ်ရှားပြစ်လိုက်တယ်တဲ့အဲ့ဒါလို့ဖယ်ရှားပြစ်လိုက်တဲ့အခါမှာဝိဝေကစကာမဂုဏ်အာယုန်ဒီနိဗ္ဗာန်တရားတွေကဝေးကွာသွားခြင်းကြောင့်ဖြစ်ပေါ်လာတဲ့ ปิติทุกข์ได้จินตมุฌานะหมู่นี้นิดแต่จินตมุนี้ฌานะหมู่นี้ไอ้ฌานะหมู่นี้ตมาริซ้อนอันเนี่ยอยู่รู้สึกแท้มาตั้วหมู่ပြီးတော့ရောက်ရှိလာတာဒါဘယ်ธรรมဇာရတယ်လို့ပြောတာไอ้ กิเลสตาฤณิวรณตยาฤกะเผยช้าไล่ได้อายุณีบ่มาต้วยณีได้วิเตอายุณีเนี่ยกวามะตวออถิ้งท่าได้วิสาระนิตตณีได้ปิติชันตาณีได้ทุกข์ติญญ์ณีได้เอกกตาโซได้ดีไซน์กา 5 ထိုပထမဇန်အဆင့်မိမိတဏ္ဍာမှာဖြစ်နေတဲ့တရားတွေကိုပဲဩဒီတဘာဝတရားတွေဟာအဘိသင်္ခတအကြောင်းတရားတွေကပြုလုပ်ထားတဲ့အရာတွေသာဖြစ်တယ်အဘိသင်္စေစေတိတဆေဆော်ပြီးတော့ပြုလုပ်ထားတဲ့အရာတွေသာဖြစ်တယ်အနိစ္စခရဓမ္မဖြစ်ပြီးရင်ပြတ်သွားပြီးမမြဲတဲ့သဘောတွေပျက်စီးတတ်တဲ့သဘောတွေသာဖြစ်တယ်လို့ วิปัตตนาญาณဖြင့်ရှုမြင်သုံးသပ်လိုက်တဲ့အခါမှာတဲ့အဲ့ဒါလို့အနိစ္စဥတ္တိပြီးတော့သုံးသပ်လိုက်တဲ့အခါမှာသောတပတ္တိမေသောတပတ္တိဖို့သကရာဂามိမေသကရာဂามိဖို့ဆိုပြီးတော့အနာဂามိမေအနာဂามိဖို့လို့ဆိုပြီးတော့မက်ဖို့အစဉ်စဉ်ရအသွားတယ်အဲ့ဒါလို့ရသွားတဲ့အချိန်မှာဇမယံခာ မိမိရထားတဲ့ဝိပဿနာဉာဏ်အဆင့်လေးပေါ်မှာကျင့်နှံ့နေတာလေးဟာတွေ့တာနေသလိုဖြစ်တဲ့ပုံကိုရထားတဲ့ဝိပဿနာဉာဏ်လေးကိုအဆင့်မမြင့်မဲနဲ့လက်ရှိအနေထားလေးကိုကျင့်နှံ့နေတယ်ဆိုလို့ရှိရင်ဓမ္မရာဂဓမ္မနန္တိဝိပဿနာပေါ်မှာကျင့်နှံ့နေမှုဝိပဿနာပေါ်မှာတွေ့တာနေမှုကလေး မကင်းသေးလို့ရှိရင်တဲ့အနာဂတ်အဆင့်
เอ่อนี่กูจ่อล้วนနိုင်လို့วิปัตตนาญาณကိုအမြင်ဆုံးအဆင့်ထိအောင်ရှုလိုက်နိုင်ပြီဆိုလို့ရှိရင်တော့ญาณဘုဂုဖြစ်သွားနိုင်တယ်လို့အဲ့ဒီခြင်းစဉ်ကိုလည်းပဲမြတ်စွာဘုရားဟောကြားခဲ့တာပါလို့ရှင်အနန္ဒာကတမထဘုရင်ကမှာวิปัตตนาနီးစနစ်တစ်ခုပထမဇံကနေပြီးတော့วิปัตตนาခြင်းပုံနီးစနစ်ကိုဟောပြီးတယ်အဲ့ဒီတိုင်းနဲ့ ဒုတိယဇံရောက်တဲ့အခါကျတော့ဒုတိယဇံမှာခုနကပြောတဲ့ဝိတက်တို့အာယုံနဲ့စိတ်နဲ့တွေ့ပေးနေတဲ့အာယုံကိုစိတ်ကိုအာယုံမော်တင်ပေးနေတဲ့ဝိတက်စိတ်နဲ့အာယုံကိုအမြဲတမ်းထိမ့်ပေးနေတဲ့ဝိစာရဆိုတာဖယ်ရှားပြလိုက်နိုင်တယ် ဖယ်ရှားပြလိုက်ပြီးတော့တမာရီစွမ်းအားတွေတွုံးမြင့်လိုက်တယ်တွုံးမြင့်လိုက်တဲ့အခါမှာတမာရီစွမ်းအားကမြင့်တက်လာသည့်အတွက်ကြောင့်တမာရီစွမ်းအားကြောင့်ဖြစ်ပေါ်လာတဲ့ပိဋိဒုက္ခလေးနဲ့ယက်တည်လိုက်တယ်ဝိတဝိစာရမပါဘဲနဲ့တမာရီစွမ်းအားကြောင့်ဖြစ်ပေါ်လာတဲ့တမာရီအရှိန်မြှန့်လိုက်လို့ဖြစ်ပေါ်လာတဲ့ ปิติทุกข์เนี่ยยัดติไล่ได้สรุปดุริยะสันอเส้นก็ยောက်ต่อดาเว้ยไอ้ดุริยะสันมาရှိတဲ့เตียธรรมတွေကိုလည်းပဲဒါတွေဟာအကြောင်းကြောင့်ဖြစ်ပေါ်လာတဲ့တရားတွေပဲလို့စင်ကျင်သုံးသတ်တယ်ထိုတရားတွေရဲ့တာမညာလက္ခဏာဆိုတဲ့ပမြဲတဲ့သဘောကိုရှုမှတ်တယ်ဒါဝိပဿနာပဲကူးတာပဲ เอวิปัตตนาเวกู้ไล่ได้ขาคณะหลุตตัตตะบันဖြစ်တယ်ဒဂါရကံဖြစ်တယ်วิปัตตนาญาณကိုအစစ်မမြင်ပဲနဲ့จิตတ်နေသေးလို့ရှင်တော့อนาคันအစစ်မှာပဲยัดသွားတယ်မจิตတ်ဘူးထပ်ပြီးတော့တိုးမြင့်လိုက်ပြီဆိုရင်တော့ရဟန္တာအစစ်ရောက်သွားနိုင်တယ်ဒါလည်းပဲနိစနစ်တစ်ခုတရားတစ်ခုပဲမြတ်စွာဘုရားဟောခဲ့တာပဲလို့ရှင်အနန္ဒာမထေရကတည်းလို့ရှင်းပြ နောက်တစ်ခုကျတော့တတ္တိယဇံတတ္တိယဇံရောက်တဲ့အခါကျတော့ပိဋိကိုဖယ်ရှားလိုက်လို့ဒုက္ခနဲ့တမာရီဒီနှစ်ခုတည်းနဲ့ထိုဒုက္ခကိုတောင်မှပဲမဲ့မဲ့မုံမုံမရှိတော့ပဲနဲ့တမာရီစွမ်းအားတွေကောင်းလာအဲ့ဒီတမာရီစွမ်းအားတွေကောင်းလာလို့စိတ်တည်ငြိမ်မှုလေးတွေရလာအဲ့ဒီတည်ငြိမ်မှုတမာရီစွမ်းအားပေါ်မှာ တတိယဇံအဆင့်ကိုရောက်လို့ထိုတတိယဇံမှာပါဝင်တဲ့သဘာဝတရားတွေကိုဝိပဿနာတင်ပြီးတော့ရှုလိုက်တဲ့အခါမှာဒီပုဂ္ဂိုလ်ဟာလည်းပဲမဲ့ဖို့ရင်းအဆင့်ရရသွားတယ်ဝိပဿနာဉာဏ်ကိုအဆင့်မမြင့်ဘူးဆိုလို့ရှိရင်အနာဂတ်အဆင့်လောက်ပဲရှိပြီအဆင့်မြင့်လိုက်နိုင်လို့ရှိရင်တော့ရဟန္တာပုဂ္ဂိုလ်ထိအောင်ဖြစ်သွားနိုင်တယ်လို့ဒါလည်းပဲမြတ်စွာဘုရားဟောခဲ့တဲ့နိလန်တစ်ခုပဲ ဒါကတတိယဇံကနေပြီးတော့ဝိပဿနာကူးတဲ့နည်းကိုခေါ်တာတခါစတုတ္ထဇံကနေပြီးတော့ဝိပဿနာကူးတဲ့နည်းစတုတ္ထဇံကြတော့အေဝန္တာရာတို့ဝန္နေရာတို့ဆိုတာလုံးဝမရှိတော့ဘူးခံစားမှုတွေဒုက္ခဆိုတာလည်းမရှိဘူးဒုက္ခဆိုတာလည်းမရှိတော့ဘူးအလုံးဟာချုပ်ငြိမ့်သွားပြီတည်ငြိမ်တဲ့ခံစားမှုကြောင့်ဖြစ်ပေါ်လာတဲ့အလွန်စင်ကြဲနေတဲ့တမာရီစွမ်းအား အဲ့ဒီတမာရီစွမ်းအားနဲ့ယက်တိလာနိုင်တဲ့ဆံအမြဲတမ်းအဆင့်မြင့်တဲ့ဆံဖြစ်တယ်အဲ့ဒီဇံတရားကိုလည်းပဲသင်္ခါရတရားဖြင့်ရှုမြင့်သုံးသပ်ပြီးအနိစ္စဖြစ်ရှုမြင့်သုံးသပ်လိုက်တဲ့အခါမှာဝိပဿနာဉာဏ်အဆင့်တက်ပြီးတော့သွားတယ်ဝိပဿနာဉာဏ်ပေါ်မှာတွေ့တာမှုလေးခြေနှက်မှုလေးရှိနေသေးလို့ရှိရင်တော့အနာဂတ်အဆင့်ပဲအေးဝိပဿနာပေါ်မှာတွေ့တာမှုတွေလုံးဝ ကင်းစင်သွားပြီဆိုလို့ရှိရင်တော့ယဟန္တာအဆင့်ထိအောင်ရောက်သွားပြီလို့ဟောစတုတ္ထဇံကနေပြီးတော့ဝိပဿနာကူးဖို့မြတ်စွာဘုရားဒီလိုဟောထို့တူပဲနောက်တစ်ခါဗြဟ္မဝိဟာရ၄ပါးနဲ့လည်းပဲရှင်အနန္ဒာကနိလမ်းပေးတယ်နံပါတ်၁မေတ္တာဘာဝနာပွားမယ်တတ္တဝါတွေအားလုံးပေါ်မှာ ယမ်းမျက်နှာတစ်ခုမှရှိတဲ့တတ္တဝါဖြစ်စေယမ်းမျက်နှာနှစ်ခုမှရှိတဲ့တတ္တဝါဖြစ်စေ
ยาเนี่ยนะอารมณ์มาชีเดตัดวารีพิเศษเทียมาชีชีเอายามาชีชีทุกตัดวารีอารมณ์บ่มายังเกณฑ์เนี่ยสิเจ็บเนี่ยไม่ได้สิท้าบีโรไม่ได้สันปัญญาอัตโนไลเดอะไรลูกปัญญาอัตโนบีทุกสังฆ์ท่าเด็กทุกสัมมาชีเดตบ่าวเดียร์ก็วิปัสสนาพิเศษชุ่มยิ่งต้องได้ไล่ลูกศิษย์คนอารมณ์เป็นไม่รีบว่าผู้รีบว่าอยากสิไหนเนี่ย ดากะมิตรสังฆ์นี่บีโรมิตรสังฆ์ทำไมท่ากันนี่บีวิปัสสนาคูเรนิสเนี่ยทุกทีเวทุกทีท่านตัดวารีตั้งนั่งอายุยืนบีโรกรุณาเดียบว่าไหมทุกทีท่านตัดวารีตั้งแต่กูอายุยืนบีโรบุรีดานเดียบว่าไหมตัดวารีอารมณ์บ่มาชงมบีโรตัดวารีหากูกันเนี่ยกูพิจารณาลุสุเร อุเบกขาภาวนาปวามะลุสโลชินเนเวเอริกรุณามุริดาอุเบกขาลุสุเรดีเจกันเดียร์เดียวยาสีลาเรสันเดียโกเลเววิปัสสนาชุ่มยันต้องได้เลยลุสิเมเดียบุรียาไซทิตตอนนี้กรุณาสังฆานิบิโรวิปัสสนาคูโบมุริดากานิบิโร บุรีดาสังฆานิบิโรวิปัสสนาคูโบอุเบกขาสังฆานิบิโรวิปัสสนาคูโบลูกที่เราหารอคนละรูปสันลีบังานิบิโรวิปัสสนาคูโบงูหารอยามาวิยาระลีบังานิบิโรวิปัสสนาคูโบงูที่เราเชื่อแล้วเด็กก็ดีเลยเสียงเนี่ยรูปสันนี้ก็จอนว่าอะไรเด้อ อายุนี้เนี่ยยศินานาเนี่ยกูรู้สุดเลยดวารานี้เนี่ยอายุนี้เนี่ยที่ใครมุกเข็มบีโร่แต่แกกูมโนดวาระเนี่ยมารูปะอายุยกอายุนี้กูเพี้ยชาบีโร่ก็ตายในไม่ดีกูนั่นลูกไม่ตัวแม่เนี่ยเพี้ยชาอะไรเด็กข้ามาทุกข์ก็ตายในไม่ดีเกินดวาระ อนันตอากาตาลุสุเรกางเกงลีตคุยะอากาตาลีตคุยะเอริอากาตาสุระคนนั้นก็ตั้งอายุงูเพลัยลุชิปปอลาเรกวัลละคลีกุปยอร์เอริอากาตาลีอนันตาตบวุสิญญ์ตงตาปีเรกามาอากาตาเนสารนาจันลุสุเร เอเมดันเสียงเนี่ยอารุบาสันตมารีมีโอกุญยาตัวเอริอารุบาสันฮะอุปิขานเนี่ยตมารีที่นักเรียนศิลาที่ต่อจากตมารีสวาอาหาลอนเท็ดเดบบก็ได้บอกมาเยอะที่ไหนเนี่ยใส่สุราก็ได้อายุสี่เนรีด้วยจากมีอาสี่เนรีด้วยสิบบอกถ้าจะรอก็ได้อายุงูเช่าไรเดียกามา ทุกข์ก็ได้อายุเยี่ยนียามากกว่าละคลีดคือเจ้าเนี่ยเอริกว่าละคลีบอกมาอายุยืนบีรอบเชิดอาสุรปูบีรอบเต็มมือหลังเลยสิอันนี้ทาร์คุบอกเอริลูกอากาศานิสารนาสัญญาลาบีเรนเอามาอากาศานิสารนาสังโลเวอุปัตนาญาเนี่ยชุ่มยันต้องนั่นเลยลูกศิษย์ไม่รีว่าผู้รีว่ายาสีตัวไหนเนี่ยอ๋อปัจจุบันอารุบาสังหานิบีรอ วิปัสสนาคูบงูคอเลยทอดูเวอากาศานิสารนาสังโฆกันอิทธิสินเดเดขาจารอคนนั้นก็กลั่นละคลีบุไม่ชูรอเวเนกลั่นละคลีชูนี่เดสิกลีบุเปียงบีโรอายุเปียงบีโรชูไรเดกลั่นละคลีกันนิบีโรกลั่นละคลีบุอายุบีเรสิกุเปียงบีโรกับท่านอายุดคุต้องชาไรเดขาจารอ ดุริยาเส้นเฉดเวียนนิสารนาสังสุรายาลาเรบ่เอริสัญญาลาเรขามาเอริยาลาเรสันติยาลีกูเบตเวอุปัตนาญาณเพียงสุเมียนต้นนาไลทานเนี่ยไม่ใช่ผู้ใจสุรายาลาญาณเนี่ยบ่แต่ว่าดุริยาอรุบาสังโฆอายุยืนบีโรตมะท่ากันในบีโรวิปัตนาคูบงเมแต่พังเอริสิกลีกูเบ อายุมาบิวรอบเนี่ยเอริสิกเลวผ่าไรเดียขาจาระที่สิกเลวที่สิกเลวเนี่ยประเดี๋ยวจวนจังภาษาอันนาดอมมาชีรอบูลุสุเรนัตถิเกิงสินัตถิภาวะ
भामा मशीरो रे अनेठा डकु ताले लोंजी मारे तुम्हारी स्वां आनो भामा मशीरा वो आयुं भी नहीं ने सुरा नेरे स्वाइं तड़ी महोगु कोना रोंगा कोला खले सुरा ले आयुं भी जाले सीधे रे ठोकोला खले वो आयुं भी रे सिखले वो छे भी ने वे आयुं भी जा सिखले सीधे रे अकु आजारो ऐरी सिखले वो लोंगा छोलाई डे लोंगा मशीरो वो सुरे लोगों मशीरो बुसुरे नटी बावा जिन्यागो आयोंजु तमारी स्वां आम्ने लाइडे खाजारो टटिया अरुबाजां सेंगो याव द्वारे ऐरी टटिया अरुबाजां सेंगा निमी ऐरी मशीरे तबावा डियारे गो विपदना सिंजे बीरो शुमा बामिया लाइडे खामा मेलेवा पुलेवा सुरा วิปัตตนาก็นี่กู้พี่รอแม่ผู้ที่อ๋องยกตัวไหนๆลูกอารมณ์ปองไล่ได้ไอ้ขาจ้ะรอนีลัน รูปัสสันเลมิวอรูปัสสันเลมิวเนี่ยตัวนิวัตติญญานาติญญาระณสังฆะนี่พี่รอวิปัตตนาคู่บ่งกูชั้นอนันตะก็บ่ฮู้บาเพิ่นลงบ่ฮู้ดอกซอนิวัตติญญานาติญญาเยตนะสัมมาชื่อเนี่ยนันเตยอะไรก็อล่อนอล่อนเต็มมวยตัวดาเพิ่นลงวิปัตตนาเยอายุผิดผู้เอมตะมะคะยินตัวบีอนัญญ์จี้เดปกุมะ ชงงงพี่รอดาชุโลยาเดอะเทศไสชุโลไม่ยาดอกบาเพิ่นลงตึกกูเต็มมวยตัวลงเวชินตาริปุตตระรุโลอนัญญ์แท้ๆปกโกตองมาเวอนุมานะเนี่ยชุอะเดอะนิอิทาမျိုးยောက်ตัวเดแต่จังหมดตัมมาปกโกฤชุโกไม่ผิดไหนนี่ด้วยจังเนวะติญญานาติญญาระณสังฆะนี่พี่รอวิปัตตนากู้ราโกชินอนันตะก็ดิตุฏฐะมาบ่ฮอด အလုံးပေါင်းလိုက်တဲ့အခါကျတော့ရူပဇံ၄ပါးကနေပြီးတော့သမထခြင်းစဉ်ကဝိပဿနာကုဘုံဇမဝိဟာရ၄ပါးအထုတ်ပြီးတော့ဝိပဿနာကုဘုံအရူပဇံ၃မျိုးကနေပြီးတော့ဝိပဿနာကုဘုံလို့ဆုံးပြီးတော့သမထဘုရင်ကမှာဝိပဿနာခြင်းစဉ်၁၁မျိုးကိုရှင်းအနန္ဒာမထေရကအတ္တကမြို့သားတကားကြီးကိုရှင်းလင်းပြီးတော့ဟောကြားလိုက်တယ် အဲ့ဒီတကားကြီးကအလုံးကိုဝန်တာအာရချိနဲ့တော့တူလို့ချင်တာအေကောဓမ္မောနီလန်တစ်ခုကိုလိုချင်တယ်သို့တော်ရှာနာနာကနီလန်၁၁မျိုးထီအောင်ပြည့်ပြည့်စုံစုံကြီးဟောပေးလိုက်တော့ဘယ်လန်းကပဲသွားသွားရောက်နိုင်နိဗ္ဗာန်ဝင်ပေါက်နိဗ္ဗာန်ဝင်ဖို့တကားကြီးဆက်တဲ့ပေါက်ဖွင့်ပေးလိုက်တယ်လို့ပဲဘယ်တကားကဝင်ဝင်နိဗ္ဗာန်ကိုဝင်နိုင်တာ၄ကြီးပဲ ဒါကြောင့်မို့အဲ့ဒီတကားကြီးကဝမ်းမြောက်ဝမ်းသာဖြစ်ပြီးတော့အရှင်ဘုရားတဲ့တပည့်တော်ရှာတာကရွှေအိုးကြီးတစ်လုံးရဲ့အဝကိုပဲရှာတယ်အရှင်ဘုရားကရွှေအိုးကြီးဆက်တစ်လုံးကိုပေးလိုက်တယ်လို့ပဲနိဗ္ဗာန်ဝင်မှုတကားပေါက်ကြီးတစ်ခုရှာတာအရှင်ဘုရားကနိဗ္ဗာန်ဝင်မှုတကားပေါက်ကြီးဆက်တစ်ခုတောင်ဖွင့်ပေးလိုက်တယ်အလွန်ပဲဝမ်းသာစရာကောင်းလာပါတယ်ဘုရားလို့စိတ်ထဲမှာကျင့်နေပြီး
อาสริยธนะเสียกูปูโซเรจิตุสัตเตสุราหลุลิชิเดโลกะเอเชียนพยาโกเลยตะบี้รอเสียอเนเนี่ยปูโซกรอบยาสิโซบี้รอเสียอันนนาโกติงกันหลุบี้รอจองบองงาหยาสอกหลุบี้รอหลุดันเนี่ยเอริตุฏฐันหาอิงกุฏระนิเกมาเลยปาเร มิสิมันนิเกมาเลยปาเลยปองทีสนิทหาตบทะปุพพังกะมะวิปัตตนาเว้ဖြစ်တယ်ဒါကြောင့်မို့တရားချက်ခင်သူတော်စင်ပြိဒါပေါင်းတို့တပ္ပဒချင်းစင်တခုကိုအောင်မြင်ပေါ့ရောက်အောင်ကျင့်ပြီဖြစ်စေတော့မို့အောင်မြင်ပေါ့ရောက်ခံအနိနာရောက်တော့တဲ့ဥစ္စာတွေတမာတိအဆင့်မှာပဲဖြစ်စေတမာတိစွမ်းအားကိုသုံးချပြီးတော့ဝိပဿနာဉာဏ်ဖြစ်အောင်ထိုရှိမှတ်နေတဲ့ရှိမှတ်ဖွယ်ရာ
तो मिमी शिमारे तो बाबा दियाने ससाइने सुबह सन सुनो सिंह ने सने मा पावे ने तो बाबा दियारे तुम्हारी चेन से चेन रे सुने तुम्हारी चेन से ने मा सिर तो बाबा दियारे गो प्याली दौना सेंजें जेमसे अनिसा डोका ना डा सुरे लखना ये सेंजें दौना खा विपदना न्या सेंगो यालो विपदना न्या येंदा मी सुनो सिंह मलिवा फुलिवा सुना यासी जा माफ़ से विपदना न्या मैं तो आवे ने मैं फु यावे सुरा मशीना मुरे विपदना न्या येंना ने डे बाई ने विपदना न्या गा ने बीरो मैं फु मैसे फु से गु पिपो से रे ए मैसे फु से मैं पिपो वे ने नहीं बांगो बदुमा मैं म्यान नहीं बु नहीं बांगो बदुमा म्यान माँ मैं बियो नहीं बु राजा वो नहीं बांगो म्यान माँ बियो वो सुना मिमीरो ताना मा मैसे फु से पिपो वो लो अबारे ने राजा वो नीलं सद्दत्वे रेगा चाइया नीलं तो मो अमेरा द्वारा नहीं बांगो वे मोट घाबाओ जी सद्दबाओ शीरे ठेगा चाइया रे वो यो भी ठोका खाते छोने मा या नहीं बांधो दिया छे दूर से ब्रेदो वन संगा तंडी दुखा सुरे छना दुखा गो गोजी गो गा या जा बाजी लो सुटाओ ये तया निगो छो बा